መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት አዜ ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ዲብ ቅዋት በሐር ለሸቁ ሸባባት እግል ንትናወል ቶም። እሎም ሸባባት እሎም ሻብ ዐብዱ ስሌማን ክምሰሉመ ሻብ እብራሂም መሐመድ አድም ወሻብ መሐመድ ዑመር ዐብደላ እግል ልግብኦ ቶም። ዓመተን ሚ ከስበው ወከፎ ደርሰው ምስሎም በርናምጅ እግል ለህለ እግልና ቱ። ክምሰል መእተይ እግል ነአስተብዴ፣ መእተይ እግል ልግበእ እግልና ሰልፍ እብ ከልፍየትኩም እግል ነአስተብዴ፣ ስርሕኩም እግል ተተአምሩና ምስል ምህነትኩም ወከፎ ክምሰል ደረስኩም። መርሐባ ብኩም። አነ እብራሂም መሐመድ አድም እስማዒል እትበህል። እት ምዴርየት ሀበሮ ትወለድኮ። ድራሰት ዲቡ አንበትኮ ዲብ መንጠቀት አስማጥ ዐዳይ ትትበህል ዲብ ሀበሮ። ሐቆሁ ዲብ ናቅፋ ዋሰልኮ በህለት ቱ። ዲብ ናቅፋ ቤት ምህሮ ጻብራ፣ ምን ቤት ምህሮ ጻብራ ዲብ መድረሰት ፈንየት ዊና ዲባ አትመምኮ በህለት ቱ። ዲባ እበ ሸቅል ነጃረት በህለት ውድ ወርክ ሐቆ ደሐርኮ። እንሰር ዲብ ቅዋት በሐር ኤረትርያ ወዘዐኮ እበ ምህነት ለናየ በህለት። ግሩም፣ ዲብካ እግል ንምጻእ መሰለን ምን ስርሕካ እግል ተተአምረና ሰልፍ ወከፎ እትሊ ክምሰል በጽሐካ ቴለል መድረሰትከ ሚ መስል ክም ዐለ? መርሐባ ወለሰናይ ደሐን መጻኩም። ስሜቼ ዐብዱ ስሌማን እትበህል። ምን ምዴርየት ገለብ ወመድረሰት ለአሰብዴኮ ዲባ ምዴርየት ገለብ ተ። መድረሰት ሺት ስተር አብርሃም ትትበህል ዲባ እተ አሰብዴኮ ዲባ ከለስኮ 25 ዙርያ ሳዋ ከሬኮ። ምን ሳዋ ዶል አትማምና እንሰር ሐይል በሐር መጽአና። ሐይል በሐር ህዬ ምህነት ደረስና ወክምሰልሁመ ህዬ ለሀላ ምስል አልጀዘይር ናይ በሐር ወለምሰሎታት አማርና ወአዜመ ንዋስል ህሌነ። ግሩም፣ መሐመድ፣ ዲብካ መጽአና ምን ገብእ ሰልፍ ከፎ ከልፍየትከ እግል ነስተብዴ ዲብ ቅዋት በሐር ቀደም መጽአ ቴለል መድረሰትከ ከፎ ክም ዐለ ምን ስርሕከ እግል ተተአምረና ዓመተን። ኮይስ፣ ሰልፍ ስሜቼ መሐመድ ዑመር ዐብደለ ትትበህል፣ ውሉድ እት መዲነት ናቅፋ ማዕና፣ አወለይት ወአንብተይት ደረጀት ዲብ መድረሰት ሹሀዳ፣ ካልአይት ደረጀት ዲብ ጅኔር፣ ሳልሰይት ደረጀት ማዕና ዲብ ጻብረ ደረስኮ፣ ሐቆሁ ሳወ፣ ሐቆ ሳወ ሄኒ እት ሐይል በሐሪ ትወዘዐነ ማዕናሃ። እት ሐይል በሐሪ ብዙሕ ከሰብና ወብዙሕ አመርና ወብዙሕ ተዐለምነ ማዕናሃ። አዘ እተ ሓልየን ብደረጀት ምክልካል ልግባእ ወብደረጀት ናይ ሐይል በሐሪ ብዙሕ አብካት ተህየቤና። ብዙሕ አብካት ተህየቤና፣ ወበ ተህየቤና አብካት ተበዕ ናይ ፈን ማዕናሃ፣ ሙዚቃት ከምሰል እንደርስ፣ ከፎ ምስል ሙዚቃት ወከፎ ከምሰል ተሐሌ፣ ከፎ ከምሰል ምስል ኩሉ ማዕናሃ አትአመርና ወደረስና ወተዐለምና ማዕናሃ፣ ምስል ኩሉ በተህየቤና አብካት ማዕናሃ። ግሩም፣ አዜ ቀደም እንሰር ዲብ መጽአ፣ ክማ እግለ ቤልካ እንቱም መድረሰት እንዴ ከለስኩም ቱ እንሰር ለመጽአኩም፣ ቀደሙ ዲብ ቅወት በሐር አው ዲብ በሐር እቡ ሳምዖ ዲብ ህሌኩም፣ መጃል ናይኩም አው ጥሙሕ ናይኩም ማ ዐለ ቀደም እንሰር ምጽአትኩም ዲብ መድረሰት ዲብ ህሌኩም? ነአምር ይዐልና ንዛቱ እንሰሜ በሐር ልብሉነ፣ ላኪን በሐር ክማ ካልእ ክማ ቁርበት ማዕና መስለትና ለምስልነ እንዶ እንቱ እተ ዐድነ እንዶ እንቱ፣ ላኪን ሰበት ነአምሩ ይዐልና ወሰበት ረዪምነ ዐለ ክማ ቁርበት ክማ ብዕድ መስለትና ዐለ። ሐቆ ማጸናሁ ወሐቆ ተአመርናሁ ወሐቆ ተሓበርነ ዲቡ ማዕናሃ ብዙሕ ከሰብና ወብዙሕ አመርና ወብዙሕ ተዐወትነ ዲቡ ማዕናሃ። ግሩም፣ ዐብዱ ዲብካ እግል ምጽአ መሰለን ቀደም ዲብ በሐር እንሰር መጽአ፣ ዲበ በሐር እግል ትምጸእ ለእግቡይ ልትነፍዖ ለዐልኩም፣ ዲበ ተእሂል ከሐኮ እቴኩም ምን ሳወ ከፎ መስል ዐለ ወከም ሰነት ዐለ ወከፎ ዐለ? አወል ቀደም እንሰር ምጽአትና እላ በሐር ዳርጋ አወል ኩሉ ስሙ ከፎ ክምተ አወል ጋጻ ነአምር ይዐልና ወሕብራ ነአምር ይዐልና። እንሰር ዶል መጽአነ ላኪን አዘ እግል መሰል እስክ ደህላክ እብ መድረሰት ሌጠ እንደርስ ዐልና። ወእብ ሽቁል ወእብ መድረሰት ወገሌ ክሉ ክም በጽሐናሀ ላኪን ምና ለሐሰብናሁ ምኑ ዝያድ ጸንሔነ በህለት ቱ። ሕነ ላኪን እሊ በክት እሊ ለሐውነ ለእልና መስሉ ዛቱ እግል ልርከቦ ዛቱ እንፈቴ። እብራሂም ዲብካ መጽአነ ምን ገብእ እተ መጃል በሐር ንኡሽ ዲብ እንታ ክማ እግለ ቤልካ ምን ሀበሮ ከዲብ ናቅፋ ከዲብ ሳወ ትከሬከ ምናመ በሐር ረዪማም ዐልኩም። እተ መጃል ሐቆ በጽሐኩም ዲብ እሊ በሐር ሐቆ በጽሐኩም ሰልፍ ሚ ሳምዔከ ወሐሬ ታኒ ህኒ ሚ ተእሂላት ሀበውኩም ወከፎ ዐለ ለተእሂል? አወል ዳይመን እብ በሐር ተአምረ ኢገአከ ምን ገብእ ወበስ ሰምዕ እንዴ ህሌከ ክም ሓጀ ያኒ ምስተሒለ ትርአያ ዳይመን ትትሀገና ወትብጽሐ ትፈቴ ክንዶል። አዜ ሕነ እብ ድራሰት ሌጠ ሰበት እንደርሰ ይዐልና፣ ርእያመ ይዐልና በህለት ቱ። እንሰር ስደፍ ሐቆ መጽአናሀ የኒ ወበክትነ ዲበ ሐቆ አብጽሔና፣ ምን ቅሩብ ሐቆ ትዋጀህናሀ የኒ ኩሉ ዐን በዲር ነአምረ እቡ ለዐልና፣ ብልዓክስ እንደ ገአ ሙምክን እግል ልጽንሐከ ቀድር ሙባሽረተን ሐቆ ትርእዩ አውመ የኒ ዲበ ሐቆ መጽአከ በህለት ቱ። አዜ ዲባ ብዙሕ ትርኤ፣ ብዙሕ ትሰምዕ፣ በዲር ተአምሩ ይዐልከ። እግል ትርአ ዲባ ትቀድር ወእግል ተአምር ምና ትቀድር። አዜ በሐር አህሙ ሺ እተ እግል ትርአያ ወእግል ተአምር እባ፣ እብ ስምዓት ሌጣ እንዴ ኢገብእ፣ ወካሰተን ዲበ ሸቅል እቱ ህሌከ ህዬኒ ዲበ ለረከዘ አው ገብአ ምን ገብእ ህዬኒ ዝያድ ተአምር ሰበት በሐር በህለት ቱ። ግሩም ለአርዛቅ ናይለ በሐር ህዬኒ ደሩሰ ዲብ ህሌኩም ከፎ ደረስኩሞ፣ ምስለ በዲር ነአይሽ ዲብ እንቱም ሳምዎ ለዐልኩም እንሰር ቀደም ምጽአትኩም ዲበ ተሂል ነሱ ዲብ ህሌኩም፣ ምስለ አርዛቅ መትአማር ከፎ ዐለ ናይኩም? አዜ አሳሰን እንሰር ለሸቄ ዕዱ ናይ እሊ ቅዋት በሐር ዳኢመን አክተሩ ሰብ ምህንይን ቶም። አዜ አርዛቅ በሐር እምበ ገአነ ምን ገብእ ዲብ አርዛቅ በሐር ለሸቁ ህለው። ላኪን ለትፈናተ አዳም ዎሮ ከናዩ ምህነት ሰበት ህሌት እግሉ ለርዝቅ ናይ በሐር ለከስስ ምና ሼቅየቱ ቱ ለትርእዩ እንተ። ብዛብጥ አዜ ዲብ በሐር እንደ አቴካ እግሉ እንደ ኢገብእ ተአምሩ ትርእዩ ትፍህሞ፣ ላኪን ናዩ ሼቅየት ሰበቱ ዎሮት ተካ ዲብላ ምህነት ናዩ ንረከዘት ለሸቄ ዲብ እንሰር በህለት። አቲኮን አርዛቅ ብዲባ፣ አርዛቃ ምና ቅዋታ አው ምና ቃባታ እንደ ሐልፈ ከማን ክል አካን እግል ሊጊስ ለቀድር አርዛቅ ብዲባ በህለት። ግሩም፣ ዐብዱ ዲብ ምህነት መጸነ ምን ገብእ መሰለን፣ ለምህነት ለናይከ ሐቴ ሚ ተ ወተእትየ ዲብ ህሌከ ለሕርያን ከፎ ክምሰል ዐለ፣ ወሐረ ከፎ ክምሰል ከበድከ ወከፎ ክምሰል ደረስከ፣ እበ ግተ ተሃጅከነ። ወለ ምህነት ናይ ዳይቪን ተ። ወዳይቪን ህዬ፣ እንሰር ሓይል በሐር ዶል መጸና። ለጀማዐትና ናይና ለምስላ እንሸቄ ህሌና፣ ክና ጅዋ በሐር እቱ ገለ እንዲሁ እሙ እቱ ህለው፣ ኮድ ህለው እምብል ዐልነ ወንትፈከር እቶም ዐልነ። ሐር ህዬ ዲቦም ክም ዋዛዕና፣ ብትድረሶ ቱ ዳይቪን ልብሉነ። ከላስ ሙሽከለት አለቡ እምብል ሳምን፣ ሳምን ፈርሀና። ነፈር 40 ምትር፣ 30 ምትር እንደ እተየ ፈሪ። ዋ፣ ሐር ኮግል ልፍገርቱ፣ ኮግል ሊዴቱ፣ እበይ እግል አስተንፍስ እንደ እምበ መረ ሕና ዲብ ሻቀሎት አቴና። ክልኤ ዮም ሰለስ ዮም ክም አቴና፣ ላኪን ሕና እንደ ልፈቴና ጌሰ። እስክ 30 ምትር፣ 40 ምትር ክም አቴከ፣ ላኪን ክመ ምን ለዐል እርድ ለህሌከ ተመስለከ። ክሉ ለመሻቃይ ክመ ለካሁ ወወለ መደረሲን እንደ ገደሰው ቱ ለደርሱከ። ስለዚ ምነ መደረሲን ሌላ ቤላውካ ለቀባበልከ ምን ገብእ፣ እንታመ በስ ክመ ናዮም በስ ባጽሓ። ሓጀት ለቶም ባጽሓ መ ለእንተ ባጽሓ። እንደ ልፈቴከ ገይስ። አዜ ቀደሙ ምን ትብሎ ዐለከ ዲብ በሐር ዲብ ሐንበሶት ንኡሽ ዲብ ህሌከ መምክን? ሓጀት ይዐላየን። እንሰር ዶል መጽአከ ላኪን ምሕንባስ ደረስና ወልዳይቪን ህዬ ለቤላከ ህዬ ምህናትና ቱቱ። በስ ሓጀት እምር ይዐልኮን። አነ እንሰር ሓይል በሐር ዶል መጽአኮ ላኪን ኩሉ አማርና ርዝቅ ናይ በሐር ኮ ክምቱ እምር ይዐልኮ ላኪን እንሰር ዶል መጽአና ላኪን ገለ እበ ሌጠ ለነብር። አዜ ሕና እብ ዳትና እብ ሐርስ እብ ንዋይ እብ ገለ ነብር እንሰር ለሀላ ላኪን ለደዋይሕ እሊ ኩሉ ርዝቅ ምን በሐር ሌጣ ተ ነብር። አዜ ሰበት እሊ ምን ትብሎማ መጽአት ምን ገብእ እግል ተድሐን ቀድር በህለቱ እንተ አዳማ ብቆት መጽአት ምን ገብእ። መሐመድ ዲብካ እግል ንምጻእ መሰለን ዲባ ፍርቀት ዓዳት ቀደም ተእቴ እንሰር እበ መጃል ተትፈናተ መጃላት ኢኮን ህሌኩም። ዲባ ቅዋት በሐር እንሰር ለረከብከው ፍንቲት ሚ ተ? ምስለ በዲር ሳምዖ ለዐልከ እንተ? ወላሂ ብዙሕ ፈርግ ብዲቡ። በዲር እት ምድር ዐልነ ለአኑ በዲር እት አሽዋእ ዐልነ፣ መዕናህ ዓድ ዐልነ፣ እንደርሱ ወንትዐለሙ ለልብል ዛተ ተፍኪር ይዐለ እግልነ ለሙዚቃት። ለአኑ እንሰምዕ እብ ድግም ሔልየት ለሐሉ እንርእዮም፣ ሙዚቀኛታት ለዐዝፎ እንርእዮም፣ ላኪን ኮ ክምሰል መሉኩ፣ ኮ ክምሰል ቀዱሩ ለአኑ ዕርፈት ይዐለናኒ። ሓልየን ላኪን እበ ወደውነ መዕናህ ሕኩመት ኩሉ አድረሰውና ወአርአውና በዲር ሐቴ ተጅርበት ወሐቴ ርእየት ወስምዐት ሌጠ ለዐልነ፣ ዮም ኖስነ ሻረክነ ዲቡ፣ ኖስነ ደረስናሁ ወኖስነ እንዴ ተዐለምነ መዕናህ እንሻቀብ ህሌነ እትለ ሓልየን ወቅት መዕናህ። ግሩም፣ አዜ መሰለን እንቱም ክማ እግለ ተአምርኩኒ ምን ለትፈናተ ዐዶታት ለመጽአኩም፣ ምስል በሐር ዛቱ ለትሓደድመ ዐድ አለብኩም ንሰርሲትኩም። እሊ በክት ናይ ምህነት ምስለ ሕኩመት ከሱተ ለህሌት ከፎ ትድርዎ ወከፎ ተትቃሩኖ? ወላሂ እሊ በክት ዐቢ ቱ። ለአኑ ምን ሳሕል እንደ መጽአከ እስክ እንሰር ባጽዕ እንደ ትከሬከ፣ በደል ምስል እበን ወምስል ዕጨይ ዐልከ፣ ምስል ማይ ወምስል ዓሰ ወምስል በሐር እንደ ገአከ፣ ከኩሉ ለመጃል ትርእዩ እንደ ህሌከ ዐቢ በክት እሊ። ወለአኑ እብ ዐቢ ህዬነ ለሕኩመት ተህይብል ህሌት አብካት ወሕኩመት ከሱትል ህሌት መጃላት መዕናህ ሰኒት ወዝያደት እግል ልዋስል መዕናህ። ለአኑ ምን ሳሕል እንደ መጽአከ እስክ እትለ እንደ መጽአከ ከዐን ኩሉ ትርኤ እንደ ህሌከ እሊ ዐቢ በክት ቱ። ግሩም ዐብዱ፣ ዲብከ መጽአነ ምን ገብእ፣ መምክን ለአብካት ሰኒት ወዐቢት ልብለ ለሸባባት የኒ እበ ዕምሮም ወእበ በክት ለሕኩመት ተህይቦም ተ ለህሌት ልትናፈዖ ዐለው እግል ኒበል እንቀድር? ወላሂ ልናፈዖ ዐለው እግል ኢበል ቀድር አነ። ከፎ? ከፎ ምን ትብል፣ አዜ እትሊ ጅዋትና ሓይል በሐሪ ኩለ ሸባባት ክለ ህይ ነአይሽ ተ ወክለ ህይ 12 ፍስል እንደ ከለሰት ለማጽአት ተ። እግል እሊ ሕኩመት ሕኩማትና ካስተቱትና ለህሌት ወግል ሕኩማትና ለትወድዮና ለህሌት እሊ ዳርጋ 90 ምን ምእት ትናፋዕ በለ። ትናፋዕ በለ ሸባብ እሊ። ሸባብ እሊ እብ ሐማቀት ኖሱ ለጋ ላኪን እብ ምንድል ምህኖታት እሊ ምንድል ምን ሐተ ምህነት ይኮን ወረ ነፈር ዛት 20 ምህነት ጻብጥ እትል ዶል እሊ። እብል ሕኩመት ካስተቱና ለህሌት ዮመተ። ግሩም። እብራሂም መሰለን ዲበ ናይ ዮም ምትወስክ እብ ፍንቲት ለሕኩመት ለአብካት ለከሱት ለህሌት ዲብ ምህነት ለሸባብ ተአማን መጸነ ምን ገብእ ልትናፋዕ ምኑ ሀለ ግን ኒበል እንቀድር ግላ በክት። ምህነትካ ምስተቅበልካ በለቱ። እተ ለጊስካ ምን ገይስ ምህነት ህሌት እግልካ ምን ገብእ ምህነትካ እዴካ ይቀረጫት ምንካ ምን ገብእ ይትሐድጋን። እዴካ ምን ጠራጭማ ምህነት ብካ ምን ገብእ ላኪን ካልእ አብሳር ግትባስር ግላ ትቀድር። አዜ ምህነት እንደ ደረስካሃ፣ መድረሰት ለደረስካሃ ልግባእ፣ ወእብ ተጃሪብ እንደ ዋሳካ እንደ አመርካሃ፣ ምህነት ምህነት ታ። ምህነት እብ ቀሊል ለትትረአ ሓጀት ኢኮኒን። አዜ በሕኩመት ፈትሑ መጃላት ናይ ምህነት አው መዳርስ ናይ ምህነት እንደ ደርሰው ለልትናበሮ ህለው። ወእንሰር ከማን እትሊ መዐሳክር ለሕነ ምኖም ሕነ ወለመጽኡነ ከማን ህለው በህለት። አዜ ምስለ ለእሙረ ዐለው ዝያድ ተጃሪብ እንደ ወሰከው ብዙሕ ሸቁ ዐለው። ግሩም። አዜ እንቱም መሰለን ክመ በዲር ለቤልክወ ምን ለትፈናተ አጥራፍ መጽአኩም እት በሐር ህሌኩም። ገሌ ነጃረት ለደርሰ ህለ፣ ገሌ ሐምበሶ ደርስ፣ ገሌ ዲብ ፍርቀት ዓዳት ለእተ ብዙሕ ሀለ ለመጃላት። አይ፣ ብዙሕ። እሊ እምበል ተዕሪፈት ለደርሶ ቱ። አይ። እሊ በክት እሊ ለልትናፍዑ ምኑ ሸባባት ሀለው ግን ኒበል እንቀድር አዜ ዲብ ሐቂቀት ህሌነ ምን ገብእ ወላ ክነ ይወደው ግናኒ ወክነ ይትናፋዕነ እንደ ቤለው ምን ሽቁልመ ልትገሰው ሀለው። አይ። ፈጅር ለምህነት ለልትናፍዑ እትሊ ሚ ቱ ተቅይምኩም? ወላሂ ዎሮ ሻብ ገናዓት ግተለ ህሌት እግሉ ናይ ሽቅሉ። ምህነት ዳርሰ ገብአ ምን ገብእ፣ ለሐያት ለናዩ ለተአትናብሩ አውመ እበ ለትናበር እለ ምህነቱ ገብአት ምን ገብእ፣ አክል ሕድ ቀዩመ ሀለ ምን ገብእ፣ እግል ልሽቄ እባቱ። ለበዝሐው ሸባባት ለምህነት ለናዮም ሸቁ እባ። እለ ትፈናተ አማክን ሸቁ እባ። መምክን ዎሮት ክልኦት እግል ለህሉ ቃድሮ እሎም ህዬኒ እለ ምህነት ለክምሰል ብዙሕ ምን ተስሙ ለኢልርእዋ እግል ልግብኦ ቃድሮ። አክተር ሸባባት ላኪን ሰብ ምህነት ቶም ወምህነት ልናብሩ ሀለው። ወአክተር እዜ ከማን ለሀላ መዳርስ ናይ ምህናት ለበዝሕ ለሀላ ከማን። የአጥረፍ እትሊ መንጠቃትና በህለት። ግሩም። ዐብዱ ዲብከ መጽአኮ ምን ገብእ፣ መምክን ዲብ ኤሪትርያ ሻብ ለተዐለም ይሀላኒ፣ ምህነት ደርስ ይሀላኒ ልትበል ሀላ ህገጊት። እትሊ ረአይ ናይከ ሚ ቱ? ሻብ አክል አይ ምህነት ደርስ ክም ሀላ ወክለ ተዕሊም የኒ አክል አይ ለስተፊድ ምኑ ክም ሀላ፣ ምን አርሕከ እንዴ ተጀርብከ እንዴ ትበገስነ። ወላሂ እትሊ ዶር ለዮም ህሌና ወለህ ምህነት ዳርጋ ዲንካ ተግሊበል ቀድር አና። ምህነት ልተጊስከ ምን ገይስ ልንጀራካ ባለ። ምህነት አላብከ ላኪን ንዋይ እንተ። ዮም እብ ዛበት ይኮን ወእፋስ ይኮን። ዮም እብ ምህነት ታ። ምህነት ላኪን ዲንካ ታ። ላኪን አዘ እሊ ሸባብ ለአዘ ለህሌናሁ ለምህነት አክል አይ ሸቄ በህላ ምን ትብሎ ዳርጋ 98 ምን ምእት ወሸቄ በህላ እግል ኢበለከ ቀድር አነ። ዮም እተ ልተጌስከ ምን ገይስ በስ ምህነት ተለህሌ። እስከ ደሐን ዋላ ምድሊ በራ ጊስ፣ ካልእ አካን ጊስ፣ ልተጌስከ ጊስ፣ ልተጌስከ ምን ገይስ ዮመተ ምህነት ተለህሌ። ምህነት አላብከ ምን ገብእ ንዋይ እንተ በስ፣ ንዋይ ሐይሳከ። ግሩም። መሐመድ ዑመር፣ ምን ልትበል ሀላ፣ መሰለን፣ ዲብ ኤሪትርያ ሻብ ደርስ ይሀላኒ፣ ምህነት ከስብ ይሀላኒ ለልትበል ሀገጊት ሀላ ብዙሕ ለልትሰማዕ። ላኪን ለአብካት ሀላ። እሊ ለድዒፍ ምን ሚ ቱ? ምነ ሸባባት ልትናፍዑ እቡ ይሀለው ቱ፣ ወለ ምነ ምጅተማዕ ቱ፣ ወለ ምነ እምር ናይለ መፍሀም ናይለ ሸዐብ ቱ? ከፎ ቱ ረአይከ እትሊ? ወላ አነ ረአየ እትለ ምነ ፍክር ምነ ፈሀም ናየ ምህነት ተ ዘብል አነ። ለእኑ ልክዕ ለሚኒን ናየ ምህነት ለአዳም ልፍህሙ ይሀላኒ። ማና ዎሮት ተ ከበ ለጣዕመዩ፣ ዎሮት ከሳይር ዘመን ገይስ። ላኪን እተ ሓልየን ለህሌና ወቅት ክመ ጀማዐት ቤለዋ ምህነት ተ በስ ለህሌት። ደርሶ እበ ይህለው ወሸጉ እበ ይህለው ልትበህል ለሀለ አብካት ብዝሕ ሀለ። እለ ድዕፍነ ናይ ርሑ ኢንገብአ ምን ገብእ ለነፈር አው የነ ሐማቀት ናይ ነፍሱ ኢገብአ ምን ገብእ አብካት ብዝሕ ሀለ። ሕኩመት እት ለትፈናተ አካን አብካት ሀለ። የምክን ሐተ ምህነት ኢኮን ተደራራቢ ምህነት ለደርሶ ህለው። ሀዘ ሓልየን አዘ ምስልና ዛቱ። ለእኑ ለምህነት ለሀደርስ፣ ለበ ተዐወትከ ምን ገብእ፣ ለሀዲበ ጃዝብ፣ ለሀ ተዐወትከ ምን ገብእ፣ ለእኑ በሐተ ረከብከ ምን፣ በሐተ ሐጋልከ ምን ገብእ፣ በሐተ ትረክብ። ክእነ ሰበት ጋር ለአምር ማዕና አነ ዳርጋ ማብዝሖ ለአዳም ሸገ እበ ህለ እብል አነ። ኢሸጉ እባመ ሄኒ ይህለው እግል ንበል የንቀድር፣ ለእኑ ለኢሸጉ እቡመ ህለው። ለእኑ ዘመኖም ሳክት ለልሓሉፉ፣ እታ ዲዕዛይ ምንክ ፈጅር ለለአትዕሳከ ወቅት ዲቡ ከድመ ማዕና። ግሩም፣ አዘ እንተ ክምሰል ሻብ ክም ተጃርብ ቴራብ ቱ ኢኮኒ? ነፈር ሻብ እብለ አብካት እሊ እግል ልትነፋዕ ሚ ሽሩጣት ወአትመማ ወሚ እግል ልውዴ ወጅቦ ትብል? ወላ ለምህነት ኖስ አወል ለሰበት ለዕምርከ ገይስ ወለዕምርከ እንደ ወስክ ገይስ ለምህነት ምስል ዕምር ትትአሳስር። እኑ ዮም ዐረብ ባድሓን ፈጅር እደርስ፣ ፈጅር እትዐለም፣ ፈጅር ምህነት እጣብጥ ልእሊ ታድየ ወቅት እንዲኮን ሐተ መዓነት አለቡ ዲቡነ። በስ እተ ለህሌካሀ ዮም ናይ ዮም ምህናትካ ትወዴ፣ ፈጅር ናይ ፈጅር ምህናትካ ማና ሰበት እለ ሐተ ክተ ወቅተ ምን ደርሰ ለምህነት ለሔሰ ወአሕሰን ትብል አነ ማና። ግሩም፣ መምክን እትለ ለትወሰከ ሌት ምን ገብእ ዐብዱ። ለሻብ ለበክት ንትናፋዕ በህለ እግል ኒበል እንቀድር ወእግል ልትናፋዕ በሄኑ ሚ ሽሩጣት እግል ለአትምም ብዲቡ? ወላሂ ለሻብ ለምህነት ልናፋዕ ሀላ ወላ ኢልናፋዕ ሀላ እግል ኒበል ያነ ምን ገብእ። እንተ በገስ ተ ለሓጀት ወክም በጋስካ እተ ምን ገብእ፣ በጋስካ እተ ምን ገብእ፣ ክሉ ቀልብካ በጋስካ እተ ምን ገብእ ረቢ ሰዴካ። ወእንተ እለ እግል ኢደያ ሰትወ ምን ገብእ፣ ለህይ ከለአካ ተ ወለህይ ከለአካ። በስ እንተ ለሐንጋልካ እንዳ በጋስካ ወለ ሓጀት እለ እግል ኢደያ ወለ ሓጀት እለ እግል ድራሰ ብየ ወለ ሓጀት እለ እግል ጽበጣ ብየ ወአናመ እንደ ጸበጥኮ ሄ ምግል ኢደ ብየ ናይ ኖሽ እተ ጂል ለእሰለየ ሀለ እቱ እግላ ተሓልፈ ሀለየ ለሐውየ ለእሰለየ ማጽዑመ ሄ ክም እሊ ነየ በክት እግል ልርከቦ እንደ ቤ ሰሙለ። ግሩም፣ እብራሂም፣ ዲብ ኤሪትርያ መምክን ለትፈናተ መጃላት ናይ ምህነት ሀለ፣ ናይ ነጃረት ሀለ፣ ናይ ሰወጎት ሀለ፣ ናይ አላት ሀለ፣ ወላ ሕኩመት እትሊ ዲብ ሻብ እንዴ ረከዘቱ ሻቅል ህሌት። እሊ ሻብ እሊ እግል እሊ መካስብ እሊ ዲብ መናፌዕ ናይ አርወሐቱ ለአውዕሎ ሀለ እግል ኒበል እንቀድር፣ እተ አማን እንዴ መጽአነ እግል ንረክዝ እሉ፣ እግለ ሸባባት መሰል ሰኔት እግል ትግብኡ እንቱም ክም መዋጥኒን። እሊ መናፍዕት እሊ ዲብ መዓል ለአውዑሉ ይህለው ገብአው ምን ገብእ ከማን፣ ዲብ መዓል እግል ለአውዑሉ ክምሰል ሀለ እግሎም እግል ነስእሎም ነሐዜ ሕነ። አይ ሻብ ደለ ነስአየ ምህነት መምክን እት መዓል ለአውዕላ እግል ለህሌ ኢቀድር። ሑዳም እግል ልግብኦ ቀድሮ ለልትነፍዑ እባ። እሎም ልትነፍዑ እባ ይህለው ላኪን እክል ሕድ ተርጀመት ናያ፣ ተርጀመት ናይ ድራሰት፣ ድራሰት መምክን ለአባጥሮ ህለው፣ ምን ድራሰት ለአቃርጮ ህለው፣ አው ደርሶ ህለው ከማን ትብል ዐልካ። ልትበህል ትብል ዐልካ። እዝስ ናዩ ተቅይም ናይ እሊ ለድራሰት እክል ሕድ ሚ ክምሰልታ ልፍሁማ ይህለው በህለት ቱ። እሊ ህን መምክን ምን ድዕፍና ናዮም እግል ልግባእ ቀድር። ኢመትሐሳር ድራሰት ምስተቅበልካ ክምሰል መርሕ ለአምሮ ይገብኦ ይገብእ። መምክን ለምጅተመዓ ለዲቡ ነብሮ ህለው ከማን ሽውየ በዐል ናያ ድራሰት ብዞሕ ተእሂላት አውማ ምተስምር ረኩብ ይገብእ። አኪረን ላኪን መድረሰት ምህነት እንዴ ጸባጥካ፣ ነጃረት ጸባጥ ሰዋ ግባእ ለገአካ ግባእ ሌጠ ኢኮኒን። ለትወቀል ደረጀት እንዴ በጽሐካ፣ ካሊእመ መቅደረት ክትሀለ እግልካ ቀድር በህለት ቱ። ምን ሸቅል እዴ በረ ለገብአ። ሰበት እሊ፣ ሸባባት ለሀለ እግሎም ወቅት እት ወቅቱ እግል ልትነፍዑ እበ ሀለ እግሎም። ዘመን እንደ ሀለ እግሎም፣ ዘመኖም እግል ልትነፍዑ እበ ሀለ እግሎም በህለቼ ቱ አነ። ግሩም፣ ኦሮ መምክን ዲብ አክር ብሩር፣ ዲብ ዐመሮት ናይ ዐዱ ሐተ ገሬደር እንደ ሰውቅ ጸንሐከ። እበ ሐተ ምህነት ደርስ ሀላ፣ ወእበ ሐተ ዐዱ ለዐምር ሀላ። እግል ላኪን ብዙሕ ጻብኢታት ለሳድፎ ክም መጽአ ክነ፣ ክነ፣ ክነ ልትበህል ቱ ሀላ። እሕትራም ናይላ ምህነት ለሸዐብ ከፎ እግል ለአህተምም እበ ብዲቡ፣ ወላ ሻቤን ከፎ እግል ልብነያ ብዲቡ ትብል እንተ? ለሻብ እሊ ሸቅል ዋቅዕ ዲቡ ሐቆ ሀላ፣ ምጅተማዕ ዳይመን ክእበ ምህነት ለናዩ ክብረት ለህይቡ። ህቱ እክል ሕድ ሻቀ ክምሰል ሀላ ወለአዳምዕ ክምሰል ሀላ ልትረአ ሀላ ኢኮኒ፣ ለሸዐብ ከማን ልርእዉ ህለው። ለሸዐብ እለ አምናም እቡቶም ለእኑ ወልዶም ቱ፣ ወድ ዐዶም ቱ፣ ወለት ብሩር ለህሉ ምስሎም ሀላ ወልርእዉ ህለው። መምክን እሊ ሻብ እሊ እግላ ክምሰሌሁ ለመስሎ ሐው አው ውላድ ዐዱ ሳክት ሰክበል ህለው፣ መምክን መሰል ሰኔት እግል ልግባእ ቀድር በህለት ቱ። ወምኑ ብዙሕ እግል ልርአው ቀድሮ አውመ ህዬኒ እግል ለአትቃንኦመ ቀድር በህለት ቱ። እግላ ብዙሕ ወቅቶም ለሓልፎም ብሎም ለአነ። ሰበት እሊ ዲብ ብሩር ሀሌ፣ ዲብ ምድን ሀሌ፣ ምህነት ምህነት ታ። ምህነት ሜርሐይት ናይ ምስተቅበልካ ተ፣ መንበረትካ ተ፣ ነቲጀት ናይ ፍረ ተዕበትካ ተ ምህነት በለቼ ቱ። ግሩም፣ ዐብዱ፣ ዲብከ መጽአነ ምን ገብእ ለነፈር ምህነት እንደ ከስበ እግል ለአድምዕ እበ ዲብ ምስተቅበል ለሻብ ለፈህም ለናዩ ከፎ እግል ልግበእ ብዲቡ ትብል፣ ምስለ ሳድፎ ተሐድያት? ወላሂ ለሻብ ለምህነት እግል ለአድምዕ በሐኮ ገአ፣ አወል ቀደም ለህይ ወለህይ አወል ናቱ መትገዳስ ተ። አወል ናቱ በስ መትሐሳር እግል ሊደው ብዲቡ። እንተ ለምህናትከ ኖስከ ኢበገስከ እተ ምን ገብእ ፍላን በገስ እተ ቤሌከ ወመስኡል በገስ እተ ቤሌከ ልበል ኢናከ። አወል ለምህናትከ እንተ ኖስከ በገስ እተ። ወኖስከ ክም በገስከ ዲበ ህዬ እስክ እተ ህሌከ ህዬ እግል ኣክራታት ኣብጽሓኮ። ወመርሆመ ኩሉ እብ ስለ ሻብ ህለየ ህዬ ቃቤት ይገብካ። እሊ ፍቱሕ ለሀለ አብካት ናይ ምህነት፣ መምክን ዲብ ቅዋት በሐር ሀለ፣ ዲብ መራክዝ ተሂላት ሀለ። እሊ ለሸባባት ልትናፍዑ እቡ ሀለው ወለ ምህነት እግል ኒበል እንቀድር፣ እዘ ዝያድ እንዴ ረከዝነ ዲበ እግል ንትሃገ ወለ በረ ምናቶም ልትናፍዑ እቡ ለህለው። ሀል እግል መንፈዐቶም ክምሰልቱ ፈሀም ቦም እሎም ሸባባት እሎም? ወላይ ልናፍዑ እቡ ሀለው ለምህነት እሊ። አወል እግል አርወሐቶም ልናፍዑ እቡ ሀለው። ወእግል እንደገና ህዬ እግል ደውለትመ ህዬ ለጋብኦም እቡ ሀለው። ኩሉ አዳምዕ ቡ። እተ ወክድ ለበክት ናይ ኖስከ ለረክቦ፣ ዐድከ ጌስከ ምን ገብእ ተዳምዕ ቡ፣ ወእንሰር ሽቅል ሕኩመት ህሌከ ምን ገብእ ህዬ ተዳምዕ ቡ፣ ወእግል ዐድከ ህዬ እላ ይወዴ ቡ። ግሩም፣ መሐመድ ዑመር፣ ዶር ሸባባት ለናይና ዲብ ዐማር ወጠን ኮፍ ሀለው እግል ኒበል እንቀድር? ወላ ዓመተን ተሃጌነ ምን ገብእ ግሩም ሀለ እግል ኒበል እንቀድር። አዜ ለእኑ ዶር ናይ ሸባባት እትለ ጌስከ ርኤከ ምን ገብእ፣ አዜ ኩሉ ሸባብ ተ ለትከድም ህሌት አዜ ዓመተን። ከሰበት እሊ ተማም ገይስ ሀለ ወአነ ብረአየ ግሩም ሀለ ማዕና። አማነት ናይለ ሐልፈው እግሎም እክል ሕድ ረፍዐው እግል ኒበል እንቀድር ወሸቁ እበ ሀለው እግል ኒበል እንቀድር ወእግል ውሮሰ ህዬ ምን ሽሩጣት እግል እትምሙ ብቶም ትብል? ላዝም ሸቁ እበ ሀለው አዜ። 100 ምን 100 ሸቁ እበ ሀለው። ለእኑ አማነት ለከያና ወአማነት ለጠልመ ናይ ሹሀዳ አለቡነ እሊ ወቅት እሊ ማዕና አማነት ሹሀዳ ቃልየት ተ ወክብድት ተ፣ ወለእኑ እብ ሰበቦም ቲ ሄኒ እሊ ምድር ዮም እንገናድል ዲቡ ለህሌነ እብ ሰበቦም ቲ ለረከብነው ማዕና። አዜ ኩሉ ሻብ ሸግብ እበ ሀለ ወከድም እበ ሀለ ማዕና ወግሩም ህሌት። እትለ ሐልየን ወቅት ለህሌናሁ ሀዘ ሸባብ እብ ዶር ዐምሮት ናይ ወጠን ተማም ሸቁ ህለው እምብል። ዐብዱ፣ መሰለን ሸባባት መስኡልየት እንዴ ረፍዐው ናይላ ሐልፈው አበጅቶም ሸቁ ህለው፣ እብ አማን እግል ለአድምዖ ህለው እግል ኒበል እንቀድር? ወላሂ ምን ረአይነ ሸቁ ሀለው። ደም ሹሀዳ ወአማነት ሹሀዳ ዐባይ ተ። እሊ ላኪን እትሊ ደውለት ረኤናሁ ምን ገብእ ዳርጋ 100 ምን 100 ሸቁ ሀለው ወላ። አማነት ናይ እሎም ወደም ናይ እሎም እንደ ነዓቃ ወእግል እሎም እንደ ላይ ወደ ለጋይስ ሀለው። ክለ ሸቄ በህሌት እሊ። ግሩም። አብረሂም ዲብከ መጽአነ ምን ገብእ፣ ሸባባት አማነት እንደ ጾረ ወመስኡልየት እንደ ረፍዐ ወእንደ ወርሰ ሸቃ ሀለ ሻብ እሊ እትሊ ዘበን እሊ ለሀለ እግል ኒበል እንቀድር? ደውለት አሳሰን ለለዐምረ ሻብ ቱ። ለሕርየት ምጹመ ሻብ ቱ። አዜ ከማን ሸቅያ ወከድመ ለሀላ ሻብ ቱ። ዐደድ ልብዘሕ ልውሐድ ሀለ ምን ገብእ፣ እትለ ቀበተ ደውለት ሀለ ምን ገብእ፣ ዲብ ዐማር ናይ ወጠን ቱ ለሀለ። አክተር ምኑ ምነ እግል ደውለቱ ለወድዩ ወለዐል እግል ካልእ እግል ሊደዩ ኢቀድር ንበሉት። አዜ ለዐምረ ሀለ እግል ኒበል ገብአነ ምን ገብእ፣ እብ ከፎ እግል ኒበል እንቀድር? እብ ከፎ እግል ለዐምረ። እብ ከፎ ለዐምረ ሀለ፣ ተዐምረ ሀለ ትብሎ ለይኩም ኢኮኒ? እብ ከፎ እት ለአማነት ጻውር ሀለ? ዳይመን ደውለትከ ሐቆ ህሌከ ዲበ፣ እብ ለትፈናተ መጃላት ቱ ተዐምረ። እብ ለትፈናተ ምህናት ቱ ለተዐልመ ለተዐምረ በህለት። ዝራዐት ምጻእ ናዩ ምህነት ህላ እግሉ፣ ካልእ ናይ ብና ምጻእ ናዩ ምህነት ሀላ እግሉ፣ ወኩሉ እሊ ዲብ እሊ ፍሩራም ለህለው ጽርግያታት ልግባእ፣ ዲብ በሐር ልግባእ፣ እብትሊ ፍሩራም ለህለው ኩሎም ሸባብ ቶም። ለናዮም ምህነት ወሮት ክባ ለህሌት እግሉ ምህነቱ እበ ሸቄ ሀለ በህለት። ግሩም። ዐብዱ፣ መሰለን ርኢነ ምን ገብእ ዲብ ለትፈናተ ዐድ ኩልየት ናይ ፈንየት ወኩልየት ናይ ጃምዓት ክሱት ሀለ። እሊ እንቱም ክምሰል ሸባባት ለአብካት ትትናፍዑ እበ ህሌኩም ወላ ሐተ ምህነት ሌጠ እተ እንዴ ረከዝኩም ሸቁ ህሌኩም? ላ፣ ላ፣ ዲብ ሐተ ምህነት እንሸቄ ህሌናኒ። ልብ ደራስና እንዴ ገብእ ወላ ሓጀት ወላ ምህነት ብዕደትመ ምነ ምህነትነ ብዕደት ወኬን ወላ ኢትድረሳመ ርኤካሃመ ምን ገብእ ቀልብ ምነ። ርኤካሃ ምን ገብእ ዐቅምከ ወስወስ ትብላ። አዜ እትለ ሸቄ ወምድለ ካልእ አካንመ ጊስከ ምን ገብእ ወክመ ልቴልካሁ ጊስነ ምን ገብእ ህዬ ሰገ እንሻርክ። አዜ ከም ምን ሙትል በክት ልቡ ትትናፍዑ ህሌኩም እግል ኒበል እንቀድር። ተአማን መጽአነ ምን ገብእ ሻብ ሰለስ አርበዕ ሻብ ቱ ዲብ ሐተ አካን ናጅሕ ለጸንሐከ። ካልእ እብ ለትፈናተ አስባብ እንደ አትካረመዩ ይጸንሐከ። አዜ ተአማን ተሃጌነ ምን ገብእ እሊ በርናምጅ እሊ ፍገሪት ናይኩም ቱ ኢኮኒ። ከፎ እግል ልግበእ ቡ እትሊ ሻብ እሊ እክል ሕድ ደርስ ሀለ ለምህነት እግል ኒበል እንቀድር ምኑ? ወላሂ ደርስ ሀለ፣ ደርስ ሀለ። ሻብ እሊ እንደ ትገደሰ ሰበት ኩሉ ንሕ እንደ በገሰ ለቃንጽ በህላ፣ ወላሂ ደርስ ሀለ ብለነ ንርእየና። ግሩም፣ መሐመድ ዑመር፣ ሙምክን እሊ ሻብ እሊ ዲብ ብንየት ዐማር ዶሩ እግል ለአግዴ ወለትመጽእ ለህሌት ደውለት እግል ልብነ ሚ ሽሩጣት እግል ለአትምም ብቱ ዲብ አክር ትብል? ሽሩጣት ሰልፍ ድራሰት እግል ተህሌ እግሉ ቡ። ማዕና ለሚኒ ናየ ምህነት ዛቱ እግል ልፍሀም ገአ ምን ገብእ ድራሰት እግል ተህሌ እግሉ ቡ። ድራሰት አለቡ ምን ገብእ ወለ ንየት እንደ ቡ ሐተ እግል ለአውቄ ኢገድርን። ለአነኑ እትሊ ሓልየን ለህሌናሁ ወቅት ኩሉ ገለ መዋረቃት ገአ፣ ኩሉ ምህናት ገአ። ሰበት እሊ ሽሩጣት ብዙሕ ሀለ እግሉ፣ ሐቴ ንየት እግል ተህሌ እግሉ ቡ፣ ካልእ ሽዑር ናየ ወጠን ዛቱ እግል ለህሌ እግሉ ቡ፣ ቀደም አይ ሸይ ማዕና፣ ለአኑ ለወጠን ከምሰል ክድመት ተሐዴ፣ ወለወጠን ለአኑ ክፋሕ ከምሰል ተሐዴ እግል ልፍሀም ብዲቡ ማዕና። ሐቆሁ እሊ ፈሀመ ምን ገብእ፣ እግል ነፍሱ ገብእ ወእግለ ደውለት ገብእ ማዕና። እሊ ፈሀመ ምን ገብእ ሐቴ እግል አውቄ ኢገድርኒ ማዕና። ንየት ባይነ ሐቴ እግል ተአስፌ ኢትገድርኒ። ንየት ተበግሶ እንደ ትበገስከ ቱ ለፍረ ተአፈግር ምነ እንዲኢኮን፣ እንደ ትገሴከ አነ ክነ እግል እሽጌቱ ወአነ ክነ እግል ሕሰብቱ ወአነ ክነ ቴልከ ምን ገብእ እሊ ሐሳብ ሌጠ እንደ ገአ ሰበት ተርፍ ሰልፍ ንየት እግል ተህሌ ቡ፣ ካልእ እግል ነፍስከ እንደ ገአከ እግለ ደውለት ማዕና መሰል ወክድመት እግል ትግበእ። ግሩም። እግለ ሸባብ ሄኒ ሚ ልእከት ተሓልፍ እቶም፣ እግለ አብካት እግል ልትናፍዖ እቡ፣ ሰልፍ እግል ርሖም እግል ልግብኦ፣ ሐር እግል ወጠኖም። ወላ አነ ለአኑ ሸባብ እብሎም፣ ወቅት ሳክት እግል ይአብዱ። ወቅት ሳክት ማዕና ትርአን ደሌከ አዜ ጀማዐትነ ልግብኦ ወለ ተአየ አማክን ትርእዮም ደሌከ፣ ምሎም ዕል ምን አካን ሻሂ ዲብ አካን ሻሂ፣ ምሎም ዕል ሱግ ለፈ ልውዕሎ፣ ምሎም ዕል እኑ ለሐቲ ፋኢደት አለቡ፣ አምዕል አምዕል ትዳገን ተ፣ ለዘመን እንደ ውበድ ገይስ ወለዘመን እንደ ልዳየዕ ገይስ። ሰበት እሊ እግል ለአስተፊዶ ገአው ምን ገብእ አዳነ እግል አርወሐቶም ፈጅር ለትተዐስ እቱ ዘመን እግል ተአብዳ አለብካኒ። ሰበት እሊ ለህሌካሁ ዘመን እበ ሕኩመት ካስተቱ ለህሌት ለትፈናተ አብካት ናይ ምህናት እግል ትትናፈዕ ማዕና። ለትፈናተ አብካት ናይ ምህናት አለ። እዘ ሕኩመት ገሰረት እግል ኢበል ኢገድርን አነ። ለአኑ ሕኩመት ለትፈናተ አብካት ሀበተነ። እለ እብ ድዕፍነ ናይና ወእብ ሸለልትነት ናይና ወእብ ህኮት ናይና ለኢተርፌና። አነ ሕኩመት ለትፈናተ አብካት ካስተት እግልነ ህሌት። ወስክ አዜመ ክሱት ሀለ፣ ለአኑ እንርእዩ ህሌነ ወኖስነ ሹሩካም እቱ ወኖስነ ሓድራም እቱ ሰበት ህሌነ፣ እሊ ብዙሕ ሻሁድ ወብዙሕ ለለአትሐዝዩ ኢኮኒ፣ ወአነ ሳክት ዘመኖም እግል ይአብዱ ማዕናሃ እብለ ወስየት ለአትፋነዮም ማዕናሃ። ግሩም ዐብዱ፣ ዲብ አክር ለተሓልፈ ርሳለት ህሌት ምን ገብእ እግል ሻብ? ወላሂ አነ እትሎም ሸባባት መ ለተሓልፍ ሐዚ መስለካ። ወድ ፍላን ለአንጎጌ፣ ወድ ፍላን ዲብ አካን ገህወት ልውዕል፣ ወድ ፍላን እብል ጌሰ እንደ ትበዘ ለይ ከለይ ልትሓረስ አለ። እዘ ለስነት ስነት ፈቴ ኢኮን። እዚ ኦሮ ምን አካን ሰኔት ወምን አካን ምህነት ወምህነት እበ ባልዕ ለዐላ ወምህነት እበ ሻቀ ለዐላ ኦሮ መለዩ ክም ንርኤ ልብሎ ወመለዩ ተለ በህለቱ። ላኪን እሊ እንዴ ገብአዲ እንተ ንሕ ልጽበጠከ ዲቡ ክልዶ። ንሕ ልጽበጠከ ዲቡ ናይ ምህነት ወናይ ሽቁል ወናይ ዐመሮት ዐድከ። ኩሉ በጋስከ ምን ገብእ ላኪን ለህይ ከሰከ ወለህይ ከሰከ እንተ ወሽቁልከ ወእንተ ወምስሙከ ገብእ። ግሩም፣ እብራሂም መምክን ክነ ዐብዱ ልብሎ ለዐለ፣ ክነ፣ ክነ፣ ክነ ልብሎ ሸባብ እምብል ልብል ዐለ። ለሸባብ ልብሎ ወለ ሸባብ ወዱ ወለ በርናምጅ እግለ ሸባብ ቱ። እሊ ፈህም እሊ ኮ እግል ነአፍግሮ ምኖም እንቀድር እግሎም ሸባባት እሎም። እግል ድረሰ ሀላ እግሎም። ሸባብ እግል ድረሰ ሀላ እግሎም። አክል ሕድ ለመጃል ለእግሉ ለሐዚ ህለው፣ አውመ ህይ ለእግሉ ጻብጣም ህለው፣ ለእግሉ ልጽባጦ ለሐዚ ህለው፣ ኢደርሰው ምን ገብእ እግል ልትዓወቶ እቡ ኢቀድሮን። ድራሰት ለትመርሖም ዲቡ። ላ፣ አነ ገስጄ እሎም ለተቅይር ልውደው እምብል ህሌነ። እንቱም አዜ እንተ ደረስኩም ተቅይር እግል ተምጽኦ ቱ ዲባ ምጅተማዕ ለተሐዜ ለሀለ። ሰማነ ሌጋ? አዜ ተቅይር እግል ልግባእ ገብአ ምን ገብእ ዶር ናይኩም እግል ለሀለ ብቱ ተ ሸባባት። ፍዕለን ሕነ አዜ ዳኢመን እንደ ደረስና እለ መርሐለት በጽሐና። ሕደግ ምህነት እንደ ደረስካሃ እግል ትሽቄ እባ፣ ምህነት እንደ ኢትደርስመ ክትጽባጣ ትቀድር፣ ክትአምራ ትቀድር፣ ምን ተጃሪብ በህለት ቱ። ድራሰት ላኪን ክትህለ እግልከ ሀላ እግለ። አዚ እሉ ኩሉ ሻብ ዲብ ኩሉ ርክን ናይ እለ ደውለት ሻቅል ሀላ፣ እት ዐዱ ሻቅል ሀላ፣ ኩሉ ምህነት ለሀላ እግሉ። እሎም ሸቅል ይህለው እቡ እግል ልቅንኦ ሀላ እግሎም። ደርሶ ህለው እት መጃል ድራሰት ህለው። ለአንጎጉ ህለው ፍዕለን ህለው። ሐበት መጃል ለለቦም ህለው። እሎም ላኪን አርወሐቶም እግል ለአምሮ ወሕነ ወድ ምን አነ? ወእሊ ወድ ምን ቱ ለሸቀ ሀለ? እሊ እንደ ዔራ፣ እንደ ሸቀ ለዐይር ሀለ ዲብ እሙ ወአቡሁ ምን ጸብጠ ለዐይር ሀለ? አነ ህዬ እትለ አንጎጌ ህሌኮ፣ ሳክት እትለ ሸዋርዕ አንጎጌ፣ እት ለፉፍ፣ እት ሰኩብ ህሌኮ፣ አቡዬ ሚ እግል ሊዴ እግልዬ ቱ፣ ስነት አዳም ባጽሕ ህሌኮ። እም እግል ዒሩቱ፣ እም እግል አፍርሓቱ እግል ሊበሎ ለቅድሮ ሀላ እግሎም። እሊ ለትብሎም ላኪን፣ ለበዝሐው ሸባብ ሸቅል ብጉሳም ህለው ምን ገብእ፣ ወሸቅል ናይ ምህነት ብጉሳም ህለው ምን ገብእ፣ ዳኢመን ለምህነት እግሎም ተአጋንዖም ወእግላ ሸቁ ለይህለው ህዬ ተአትቃንኦም በህለቼ ተ። ግሩም፣ ዲብ አክር ሚ ርሳለት እግል ተሓልፍ ተሐዜ ዲብ ሸባባት ዓመተን፣ ክምሰል ኦሮ በዐል ምህነት? አነ አወል ክመ በዲር እቤላ፣ አይ ሻብ ወቅቱ እግል ልተልሀ አለቡኒ። ምን ንእሹ ድራሰት ሐቆ አንባታ፣ ድራሰት ደረጃታ እግል ለአብጽሐ ሀላ እግሉ። ለትፈናታ ዓይነት ምህናት እግል ልጽበጥ ሀላ እግሉ። ምህነት ጻብጣ ምን ገብእ፣ ምህነት እግል ልወስክ ቱ። ለምህነት እግለ ጻብጣ ኖሳ እግለ አርወሐታ ካልእ ምህነት ተአድርስ። ተጃሪብ የን ለተአምሩ ለዐልካ ለርእየካ። በዲር ሰምዕ እብ ለዐልካ፣ ክም ሰምዕ እብ ወዴካ። ተጃሪብ ዳኢመን ናይ ድራሰት አው ተጃሪብ ናይ ምህነት እክትራዕ አውመ ህዬኒ ዲብ ምህዞ ለአትየካ። ትምህዝ ገአከ ምን ገብእ፣ ዎሮ ትፈኒ እንተ በለቱ። ዎሮ ፈኒ ህዬኒ ዎሮ ቄድራይ በለቱ። ዎሮ ቄድራይ ህዬኒ እግል ሸዐቡ፣ ምጅተምዑ ወደውለቱ ለከድም ዎሮት መባጽሑ ለጻብጥ ሻብ በለቱ። ሰበት እሊ ሸባባትና እግል ልድረሶ ወልትዐለሞ ሀለ እብሎም እብል አነ። ግሩም፣ ሕናመ ክነ ምህነት እንዴ ደርሰው ወተዐለመው ኩለ ናይኩም ዲብ ኦሮ ደረጅ እግል ልምጽኡ ሳእየትና ተ። እበ ለሀብኩናቱ በክት ህዬኒ እብ ስም መተቅብለት በርናምጅ ቴራብ እግል ሐምደኩም እፈቴ። ሹክረን። ከሐይሳም ወሐይሳት መተቅብለት በርናምጅ ቴራብ እግል ዮም ምስል አንፋር ቅዋት በሐር ኤሪትርያ ዲብ ገደም ለወዴናሃ መቃብለት እትለ እንዴ አትመምና እግል ንሳረሕ ምንኩም ቱ። እተ መጽእ ለሀላ አውካድ እብ ብዕድ ጽባጥ እግል ነምጽአኩም ቱ። አስኩ ደሐን ወሰላመት ሐደግነ ዲብኩም።